အားလုံးသာလီစွပါ။ အကျွင်းဥရခိုင် အစီအစဉ်ကနေ ကြိုဆိုပါရေ။ ဒေအစီအစဉ်ကို နရိန်ဇရာ သတင်းဌာနကနေ တင်ဆက်ပီးနီစောပါ။ ရခိုင်ပြည် ကျောက်ဖြူမြို့နယ်က တရုတ်ဓာတ်အား ဖြန့်ဖြူးရေးနှင့် စွမ်းပိုက်စက်ရုံ OGT နှင့် ဧရိယာဝန်းကျင်ကို စစ်ကောင်စီတပ်က အကာအကွယ်ယူပြီးကေ အင်အား 300 လောက် ထည့်လို့ ဖြစ်တွန်းပနာ အာရက္ခတပ်တော် AA ကို ခုခံတိုက်ခိုက်နေရေလို့ သိရပါရေ။ ကျောက်ဖြူမြို့နယ်မှာ AA ကျဆုံးပါစေလို့ စစ်ကောင်စီက ရေးတရာ လုပ်ပြီးရေနောက် ကျောက်ဖြူမြို့နယ်က စစ်ကောင်စီတပ်စခန်းနှစ်ခုကို အာရက္ခတပ်တော် AA က သိမ်းပိုက်လိုက်နိုင်ပါရေ။ ရခိုင်မှာ 4 လအတွင်း စိုက်သုံးဘက်နှင့် သုံးဘက် မိသားစုဝင် 1200 ကျော်ကို AA က လွှတ်ပီးခရေ သတင်းတိ အပါအဝင် တခြား စိတ်ဝင်စားဖို့ကောင်းရေ ရခိုင်သတင်းတိကို အကျွင်းမင်းတို့ခင်က တင်ဆက်ပီးလာဖို့ ဖြစ်ပါရေ။ ရခိုင်ပြည် ကျောက်ဖြူမြို့နယ်က တရုတ်ဓာတ်အား ဖြန့်ဖြူးရေးနှင့် စွမ်းပိုက်စက်ရုံ OGT နှင့် ဧရိယာဝန်းကျင်ကို စစ်ကောင်စီတပ်က အကာအကွယ်ယူပြီးကေ အင်အား 300 လောက် ထည့်လို့ ဖြစ်တွန်းပနာ အာရက္ခတပ်တော် AA ကို ခုခံတိုက်ခိုက်နေရေလို့ သိရပါရေ။ ကျောက်ဖြူမြို့နယ် ကုန်းရှင်တိုက်နယ်က OGT စက်ရုံနှင့် ဧရိယာအတွင်းက စစ်ကောင်စီ နေရာယူထားရေ စခန်းငယ်နှင့် နေရာတိကို ကျောက်ဖြူအခြေစိုက် ခမရ 542 နှင့် ခမရ 543 အပါအဝင် နေပီးထားကာ စစ်အင်အားအသစ်တိ ဖြည့်ပနာ AA ကို ခုခံတိုက်ခိုက်နေစော ဖြစ်တေလို့ မြေပြင်စစ်ရေး သတင်းအရင်းမြစ်တစ်ယောက်က ပြောပါရေ။ သူ၏အသံကိုတော့ကေ လုံခြုံရေးအရ နရိန်ဇရာက အသံအစားထိုး ဖျက်ပြပီးထားပါရေ။ ခမရ 202 ကနေ အင်အား 200 လောက် ရှိဖို့၊ ပြီးကေ နေပီကလည်း အင်အား 100 လောက် ရှိဖို့၊ အင်အားအသစ် ဖြည့်စောပါ။ အင်အား 300 ထက်တော့ များနေရေ။ ယင်း စစ်ကောင်စီ အားလုံးစော ယင်း တရုတ်စက်ရုံ ဧရိယာဘက်ကို လာခဲ့တေ။ သူစော တရုတ်စီမံကိန်း ဧရိယာကို ကာဗာယူပြီးကေ AA ကို တိုက်တေပါ။ AA က ပြန်ပစ်ကေ စက်ရုံနားကို ဝင်ပီးခဲ့တေ။ ပြီးခရေ မေလ 19 ရက်နေ့မှာ ကျောက်ဖြူမြို့နယ် ကုန်းရှင်တိုက်နယ် မော်တာတောက်ကျေးရွာက ကားကင်းစခန်းနှင့် အစိုးရ စက်မှုလက်မှု သင်တန်းကျောင်းမှာ တပ်စွဲထားရေ စခန်းတိကို AA က သိမ်းပိုက်နိုင်ခပါရေ။ AA သိမ်းပိုက်ထားရေ မော်တာတောက် ပတ်ဝန်းကျင်ကို စစ်ကောင်စီဘက်က ဒရုန်း ဂျက်ဖိုက်တာတိနှင့် ဗုံးကြဲတိုက်ခိုက်စောတိ လုပ်ဆောင်နေကေလေသော တရုတ်စက်ရုံရှိရေ စီမံကိန်းဝန်းကျင်ကိုတော့ကေ ပစ်ခတ်စောတိ မရှိလို့ နောက်ထပ် စစ်ရေးသတင်းအရင်းမြစ်တစ်ယောက်က နရိန်ဇရာကို ပြောပါရေ။ သူ၏အသံကိုတော့ကေ လုံခြုံရေးအရ နရိန်ဇရာက အသံအစားထိုး ဖျက်ပြပီးထားပါရေ။ AA သိမ်းထားရေ စခန်းတိ၊ ရွာတိ၊ တောတောင်တိကို ဒရုန်းတိ လေယာဉ်တိနှင့် ပစ်တေ။ တရုတ်နှင့် ပတ်သက်ရေ ဧရိယာတိကိုတော့ မထိပါ။ ပုံမှန်ဆိုကေ AA ဝင်လာဖို့ဆို ကြောက်လို့ သူနေနေရာ အနီးနားဝန်းကျင်ကိုတော့ AA ဝင်မလာနိုင်အောင် ဒရုန်းနှင့် ဗုံးကြဲတိုက်ခိုက်စောတိ ရှိရေ။ အခုက တရုတ်ပစ္စည်းတိ ဖြစ်လို့ ကြောက်ထင်ရေ။ ကျောက်ဖြူမှာ 2025 ခုနှစ် ဖေဖော်ဝါရီလ 20 ရက်ကနေ စတင်ခရေ တိုက်ပွဲစော အခု မေလ 23 ရက်နေ့နှင့်ဆိုကေ 3 လကျော်အထိ ကြာမြင့်ခပြန် ဖြစ်ပါရေ။ ယင်းတိုက်ပွဲအတွင်းမှာ AA က စစ်ကောင်စီတပ်စွဲထားရေ ကျေးရွာတချို့နှင့် ကားကင်းစခန်းတချို့ကိုလည်း ထိန်းချုပ်ထားနိုင်ပြန် ဖြစ်တေလို့ သိရပါရေ။ လက်ရှိ အပစ်ရပ်ကာလအတွင်းမှာလည်း စစ်ကောင်စီဘက်က စစ်ကြောင်းတိ ထိုးပနာ AA ကို တိုက်ခိုက်နေရေအတွက် တိုက်ပွဲတိမှာ အပြန်အလှန် ဖြစ်ပေါ်နေစော ဖြစ်ပါရေ။ လက်ရှိ ဖြစ်ပေါ်နေရေ ကျောက်ဖြူတိုက်ပွဲအတွင်းမှာ စစ်ကောင်စီဘက်က အထိနာ ထွက်ပြေးမှုတိ ရှိနေပြီးကေ ဖမ်းဆီးရမိထားရေ စစ်သုံ့ပန်းတိလည်း ရှိနေရေလို့ သိရပါရေ။ အကျွင်း သိင်ဇာနွယ်ပါ။ ကျောက်ဖြူမြို့နယ်မှာ AA ကျဆုံးပါစေလို့ စစ်ကောင်စီက ရေးတရာ လုပ်ပြီးရေနောက် ကျောက်ဖြူမြို့နယ်က စစ်ကောင်စီတပ်စခန်းနှစ်ခုကို အာရက္ခတပ်တော် AA က သိမ်းပိုက်လိုက်နိုင်ပါရေ။ AA သိမ်းပိုက်လိုက်နိုင်ရေ တပ်စခန်းနှစ်ခုကတော့ခါ ကျောက်ဖြူမြို့နယ် မော်တာတောက်ကျေးရွာက ကားကင်းစခန်းနှင့် အစိုးရ စက်မှုလက်မှု သင်တန်းကျောင်းမှာ တပ်စွဲထားရေ စခန်းတိ ဖြစ်ပါရေ။ ပြီးခရေ မေလ 19 ရက်နေ့မှာ AA က အပြီးသတ် သိမ်းပိုက်လိုက်နိုင်စော ဖြစ်တေလို့ မြေပြင်စစ်ရေး သတင်းရင်းမြစ်က နရိန်ဇရာကို ပြောပါရေ။ မော်တာတောက်က စစ်သားတိက တိုက်ပွဲစလို့ ဖြစ်ခါကပင် ဒဏ်ရာရ သေဆုံးစောတိနှင့် နောက်ဆုတ်ထွက်ပြေးလာခခဲ့စော များရေလို့ ဒေသခံတိက ပြောပါရေ။ ယင်းတပ်စခန်းတိအနားမှာ မေလ 1 ရက်နေ့ကနေစလို့ စစ်ကောင်စီတပ်က စစ်ကြောင်းထိုးစောကနေ AA နှင့် တိုက်ပွဲတိ ဖြစ်ပေါ်ခစောလို့ သိရပါရေ။ ရခိုင်မှာ အာရက္ခတပ်တော် AA နှင့် စစ်ကောင်စီတပ်တို့၏ တိုက်ပွဲတိကြောင့် စစ်ရှောင်ထွက်ပြေးလာခရရေ စစ်ဘေးရှောင်တိအထဲက 60 ရာခိုင်နှုန်းလောက်စော မကြာခင် ကျရောက်လာဖို့ မိုးတွင်းကာလအတွင်းမှာ အမိုးအကာအောက်ကို ရောက်ရှိဖို့ အရေးတကြီး လိုအပ်နေရေလို့ စစ်ဘေးရှောင်အရေး ကူညီနေရေ လူတိက ပြောပါရေ။ ရခိုင်အမျိုးသားအဖွဲ့ချုပ် ULA လက်အောက်ခံ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO ၏ စာရင်းအရ ရခိုင်က လွတ်မြောက်မြို့နယ်တိမှာ စစ်ဘေးရှောင် 6 သိန်းကျော် ရှိရေလို့ သိရပါရေ။ စစ်ကောင်စီ ထိန်းချုပ်ထားတုန်း ဖြစ်တေ စစ်တွေ၊ ကျောက်ဖြူနှင့် မာန်အောင်မြို့တို့ အနားတစ်ဝိုက်မှာလည်း မြို့ထဲက ထွက်ပြေးတိမ်းရှောင်နေရရေ လူစော သုံးမြို့ပေါင်းလို့ စစ်ဘေးရှောင်ဦးရေ 5 သောင်းကျော်လောက် ရှိနိုင်ရေလို့လည်း စစ်ဘေးရှောင်အရေး ကူညီဆောင်ရွက်ပေးနီရေ ကိုဝေဟွန်အောင်က နရိန်ဇရာကို ပြီးခါရေ မေလာ 19 ရာနီꩻငါ ပြောကြားခါပါရေ။ လက်ရှိမှာ စစ်ဘေးရှောင်တိအတွက် စစ်ဘေးရှောင်စခန်းလို့ သတ်မှတ်ထားရေ နေရာ မရှိသလောက်နီးပါးပြီးကေ အမျိုးတိနဲ့ အသိမိတ်ဆွေတိအိမ်တိ၊ ဘုန်းကြီးကျောင်းတိနဲ့ စာသင်ကျောင်းတိမှာ အများဆုံး နေထိုင်ကေပြီးကေ စားရေးသောက်ရေးအပြင် နေရေးထိုင်ရေးပါ ကောင်းကောင်း ခက်ခဲနေကေရေလို့ စစ်ဘေးရှောင်အမျိုးသမီးတစ်ယောက်က ပြောပါရေ။ ရခိုင်က စစ်ဘေးရှောင်တိ နေထိုင်စားသောက်ရေးတိကို ပြည်တွင်းပြည်ပက စေတနာရှင်တိ ထောက်ပံ့ငွေတိနဲ့တတူ မြေပြင်က နိုင်ငံတကာ NGO နဲ့ INGO အဖွဲ့တချို့၏ ထောက်ပံ့စာတိနဲ့ ရတတ်နေရကေလေ့ လုံလောက်မှုမရှိဘဲ ဖြစ်နေရရေလို့လေ့ စစ်ဘေးရှောင်အရေး ကူညီပေးနေရေ လူတိက ထောက်ပြပါရေ။ မကြာခင်မှာ မိုးတွင်းကာလကို ရောက်ဟုပြန်ဖြစ်လို့ စစ်ဘေးရှောင်တိအတွက် လုံခြုံရေ အမိုးအကာတိအပြင် အဝတ်အထည်နဲ့ ခြင်ထောင်တိလေ့ အဓိက လိုအပ်နေရေလို့ သိရပါရေ။ ရခိုင်အမျိုးသားအဖွဲ့ချုပ် ULA ၏ ဒုဥက္ကဋ္ဌ ၁ လေ့ဖြစ်၊ အာရက္ခတပ်တော် AA ၏ ဒုတိယ စစ်ဦးစီးချုပ်လေ့ဖြစ်တေ ဒေါက်တာညိုထွန်းအောင် ရေးသားထားရေ သူပုန်ဖြူ နာမည်ရှိရေ ကဗျာစာအုပ် ထွက်ရှိလာပါရေ။ ယွန်းစာအုပ်စော အခုမေလအတွင်း ထွက်လာစောဖြစ်ပြီးကေ တော်လှန်ရေးနယ်မြေတိကနေတဆင့် ထိုင်းနိုင်ငံအပါအဝင် ပြည်ပနိုင်ငံတိကို စလို့ ဖြန့်ဖြူးရောင်းချနေပြီလို့ နီးစပ်ရေလူတိဘက်ကနေ သိရပါရေ။ စာအုပ်တန်ဖိုးကို မြန်မာငွေ ကျပ် 7 သောင်း သတ်မှတ်ထားပြီးကေ ပြည်ပရောက်ရေလူတိ ဝယ်ယူနိုင်ဖို့အတွက်လေ့ သက်ဆိုင်ရာနိုင်ငံအလိုက် ဈေးနှုန်းသတ်မှတ်ပေးထားရေလို့ ဆိုပါရေ။ စာအုပ်ရောင်းရငွေ၏ 30 ရာခိုင်နှုန်းကိုလေ့ စစ်အာဏာသိမ်းပြီးရေနောက် တိုက်ပွဲတိအတွင်း ကိုယ်လောက်အောင်က ပေးဆပ်စွန့်လွှတ်ထားရရေ တော်လှန်ရေးရဲဘော်တိုင်းကို အလျှော့ကျ မျှဝေကူညီဖို့လို့လေ့ သိရပါရေ။ အခုကာလမှာ ဒေကဗျာစာအုပ် ထွက်လာစောနဲ့ ပတ်သက်လို့ ရခိုင်က စာရေးဆရာ ကိုဝေဟွန်အောင်က ဒေစာအုပ်စော လူငယ်တိကိုလေ့ စိတ်ခွန်အား အများကြီး ဖြစ်စေရေအတွက် တော်လှန်ရေးအတွက်လေ့ အထောက်အပံ့ဖြစ်တေပိုင် လူငယ်တိအတွက်လေ့ အများကြီး စိတ်ခွန်အား ဖြစ်စေဖို့လို့ နရိန်ဇရာကို ပြောပါရေ။ ရခိုင်မှာ 4 လအတွင်း စစ်သုံ့ပန်းနဲ့ သုံ့ပန်းမိသားစုဝင် 1200 ကျော်ကို AA က လွှတ်ပေးခါပါရေ။ ရခိုင်မြို့သိမ်းတိုက်ပွဲတိအတွင်း ဖမ်းဆီးရမိထားရေ စစ်သုံ့ပန်းတိအထဲက စစ်သုံ့ပန်းနဲ့ မိသားစုဝင် စုစုပေါင်း 1200 ကျော်ကို 4 လအတွင်း အာရက္ခတပ်တော် AA က ပြန်လွှတ်ပေးထားပြီ ဖြစ်တယ်လို့ သိရပါရေ။ ပြီးခါရေ ဖေဖော်ဝါရီလကနေ အခုမေလအထိ 1266 ယောက်ကို လွှတ်ပေးထားပြီ ဖြစ်တယ်လို့ AA ၏ ထုတ်ပြန်ချက်တိအရ သိရပါရေ။ ဖေဖော်ဝါရီလ ပထမပတ်အတွင်းက စစ်သုံ့ပန်းမိသားစုဝင် 116 ယောက်နဲ့ ဒုတိယအပတ်မှာ ဒုတိယရဲမှူးကြီးတစ်ယောက် အပါအဝင် စစ်သုံ့ပန်း 198 ယောက်ကို လွှတ်ပေးခါပါရေ။ ယွန်းအပြင် မောင်းပြားမြို့သိမ်းတိုက်ပွဲအတွင်းက ဖမ်းဆီးရမိထားရေ စစ်သုံ့ပန်းနဲ့ မိသားစုဝင်တိအထဲက အယောက် 190 ကို ဧပြီလ 13 ရက်နေ့မှာ လွှတ်ပေးခါပြီးကေ မေလ 16 ရက်နေ့မှာလည်း 225 ယောက်ကို ထပ်မံလွှတ်ပေးခါသေးပါရေ။ ယပြီးကေ မေလ 18 ရက်နေ့မှာ ဘူးသီးတောင်တိုက်ပွဲအတွင်း ဖမ်းဆီးရမိထားရေ စစ်သုံ့ပန်း 314 ယောက်၊ မေလ 19 ရက်နေ့မှာ မြောက်ဦးတိုက်ပွဲအတွင်းက ဖမ်းဆီးရမိထားရေ စစ်သုံ့ပန်း 184 ယောက်နဲ့ မောင်တောမြို့သိမ်းတိုက်ပွဲကာလအတွင်းက အလောင်းဝင်လာရေ စစ်သုံ့ပန်း 32 ယောက်တို့ကိုလည်း လွှတ်ပေးခါရေလို့ သိရပါရေ။ ဖမ်းဆီးရမိထားရေ စစ်သုံ့ပန်းတိကို လွှတ်ပေးလိုက်တေအပေါ် ရခိုင်ဝါရင့်နိုင်ငံရေးသမားလည်းဖြစ်၊ မြေပုံမြို့နယ် မဲဆန္ဒနယ်က ပြည်သူ့လွှတ်တော်ကိုယ်စားလှယ်ဟောင်း ဦးဖေသန်းက အခုပိုင် ပြောပါရေ ။ ဒါပေမဲ့ သူတို့ကိုလည်းပဲ အဲ့လို အချိန်ကာလတစ်ခု ထိန်းသိမ်းထားပြီးပြီပေါ့။ စစ်ဆေးမေးမြန်းထားပြီးပြီ။ သူတို့ကိုလည်း စည်းရုံးပြောဆိုတာလည်း ရှိမှာပေါ့။ အဲ့လို အခြေအနေတစ်ခု ရောက်တဲ့အခါမှာ သူတို့ ပြန်လွှတ်ပေးလိုက်ခြင်းဟာ ကောင်းပါတယ်။ သူတို့ဘဝအတွက်လည်း ရှေ့လျှောက်ပြီးတော့ ဒါ အခြေချနိုင်အောင်ပေါ့။ မိသားစုဘဝ ပြန်ထူထောင်နိုင်အောင်။ AA စော အာရက္ခပြည်သိမ်းတိုက်ပွဲကာလအတွင်း အနောက်ပိုင်းတိုင်းစစ်ဌာနချုပ် ဒုတိယတိုင်းမှူး ဗိုလ်မှူးချုပ်သောင်းထွန်း၊ တိုင်းဦးစီးချုပ် ဗိုလ်မှူးချုပ်ကျော်ကျော်သန်း၊ ဘူးသီးတောင်အခြေစိုက် အမှတ် 15 စစ်ဆင်ရေးကွပ်ကဲမှုဌာနက တပ်မမှူး ဗိုလ်မှူးချုပ်သူရိန်ထွန်း အပါအဝင် စစ်ကောင်စီတပ်က အရာရှိကြီးနဲ့ တပ်ဖွဲ့ဝင်အများအပြားကို ဖမ်းဆီးရမိထားပါရေ။ AA စော ဖမ်းဆီးရမိထားရေ စစ်သုံ့ပန်းတိနဲ့ မိသားစုတိအပေါ် စိတ်ပိုင်းဆိုင်ရာ ကုစားပေးမှုတိအတွက် အာရက္ခတပ်တော်အပေါ် ကျေးဇူးတင်ရေလို့လည်း ပြန်လည်လွတ်မြောက်လာရေ မြောက်ဦးအခြေစိုက် ခမရ 540 က တပ်ရင်းမှူး၏မယား ဒေါ်မေသူဝင်းက မေလ 20 ရက်နေ့က AA က ထုတ်ပြန်ရေ ရုပ်သံမှာ ထည့်သွင်းပြောဆိုခါပါရေ။ ဒီမှာ ထိန်းသိမ်းထားတဲ့ ကာလတစ်လျှောက်လုံးမှာ AA တပ်တော်ကနေပြီးတော့ ကျမတို့ မိသားစုဝင်တွေအားလုံးကို လူမှုရေး၊ စားဝတ်နေရေး၊ နောက်တစ်ခါ ကျန်းမာရေး အဲ့ဒါတွေကိုလည်း အစစအရာရာ လိုလေသေးမရှိအောင် ထောက်ပံ့ပေးခဲ့ပြီးတော့ သေချာဂရုစိုက်ပေးခဲ့တဲ့အတွက် မိသားစုဝင်တွေကိုယ်စား ကျမက အထူးပဲ ကျေးဇူးတင်တယ်လို့ ပြောကြားချင်ပါတယ်။ တစ်ဖက်မှာလည်း စစ်ကောင်စီစော ရခိုင်ပြည်အတွင်းက အရပ်သားပြည်သူတိ နီထိုင်ရေ မြို့ရွာတိအပြင် AA က ထိန်းသိမ်းထားရေ စစ်သုံ့ပန်းတိ ရှိရေ နေရာတိကိုလည်း ဗုံးကြဲတိုက်ခိုက်မှုတိကြောင့် စစ်သုံ့ပန်းနှင့် မိသားစုဝင် 100 နီးပါး သေဆုံးခပြီးကေ အယောက် 120 လောက် ဒဏ်ရာရရှိခပါရေ။ လက်ရှိမှာ AA စော ချင်းပြည်နယ် ပလက်ဝမြို့နယ်နှင့် ရခိုင်ပြည်အတွင်းက မြို့နယ် 14 ခုကို သိမ်းပိုက်ရရှိထားပြီ ဖြစ်ပါရေ။ နောက်ထပ် AA သိမ်းပိုက်ဖို့ ကျန်ရှိနေသေးရေ စစ်တွေ၊ မာန်အောင်နှင့် ကျောက်ဖြူမြို့နယ်တိအထဲက ကျောက်ဖြူမြို့မှာ တိုက်ပွဲတိ ပြင်းထန်စွာ ဖြစ်ပွားနေပါရေ။ ကျွန်တော် ချောမောဇင်ပါ။ ဒေတပတ် ကျွန်တော်ရို့ နရဉ္စရာ သတင်းဌာနက တင်ဆက်ရေ ရခိုင်အစီအစဉ် ဒေမှာပ ပြီးဆုံးခပါပြီ။ အကျွန်တော်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးထ 8 နာရီ 45 မိနစ်နှင့် မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစဉ်ဖက် 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တဲ့ မိတ်ဖက်ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။